ትንቢተ ዘካርያስ ነቢይ ምዕራፍ 8። ወኮነ ቃለ እግዚአብሔር ዘኵሎ ይመልክ ወይቤ ከመዝ ይቤ እግዚአብሔር ዘኵሎ ይመልክ ቀናእኩ ላዕለ ኢየሩሳሌም ወላዕለ ጽዮን ዐቢየ ቅንዓተ ወተመዓዕኩ መዓተ ዐቢየ። ከመዝ ይቤ እግዚአብሔር ዘኵሎ ይመልክ እትመየጣ ለጽዮን ወአኀድር ማእከለ ኢየሩሳሌም ወትሰመይ ኢየሩሳሌም ሀገረ ጽድቅ ወደብረ እግዚአብሔር ዘኵሎ ይመልክ ወደብረ መቅደሱ። ከመዝ ይቤ እግዚአብሔር ዘኵሎ ይመልክ ዓዲ ይነብሩ አእሩግ ወሊቃውንት ውስተ መርሕባ ለኢየሩሳሌም ወለኵሎሙ ምርጕዞሙ ውስተ እደዊሆሙ ወይመልእ መርሕበ ሀገር ደቀ ወአዋልደ ዘይትዋነዩ ውስተ መርሕባ ለኢየሩሳሌም። ከመዝ ይቤ እግዚአብሔር ዘኵሎ ይመልክ ለእመ ተስእኖሙ ለሕዝብየ እለ ተርፉ ዝ ኵሉ በቅድሜሆሙ በቅድሜየኒ ይሰአነኑ ይቤ እግዚአብሔር ዘኵሎ ይመልክ። ከመዝ ይቤ እግዚአብሔር ዘኵሎ ይመልክ ናሁ አነ አድኅኖሙ ለሕዝብየ እምብሔረ ጽባሕ ወእምብሔረ ዐረብ ወእወስዶሙ ወአኀድሮሙ ማእከለ ኢየሩሳሌም ወበህየ ይከውኑኒ ሕዝብየ ወአነሂ እከውኖሙ አምላኮሙ በጽድቅ ወበርትዕ። ከመዝ ይቤ እግዚአብሔር ዘኵሎ ይመልክ ይጸንዓ እደዊሆሙ ለእለ ሰምዑ በእማንቱ መዋዕል ዘንተ ነገረ እምአፈ ነቢያት እምአመ ሣረሩ ቤተ እግዚአብሔር ዘኵሎ ይመልክ ወእምአመ ተሐንጸ ቤተ እግዚአብሔር እምቅድመ እላንቱ መዋዕል። ሰብእኒ ኢረከበ ዕሴቶ ወእንስሳኒ ኢረከበ ዐስቦ ወኢየዐርፍ ዘይበውእኒ ወዘይወፅእኒ እምሕማም። ወእፌኑ ኵሎ ሰብአ ላዕለ ቢጾሙ ወአስተቃትል በበይናቲሆሙ ወይእዜኒ አኮ ከመ መዋዕለ ቀዲሙ ዘእገብር አነ ላዕለ እለ ተርፉ ሕዝብየ ይቤ እግዚአብሔር ዘኵሎ ይመልክ። ዳእሙ አርኢ ሰላመ ወወይንኒ ይሁብ ፍሬሁ ወምድርኒ ትሁብ ማእረራ ሰማይኒ ትሁብ ዝናመ ወአወርሶሙ ለእለ ተርፉ ሕዝብየ ዘንተ ኵሎ በከመ ኮንክሙ መርገመ ወውሑዳነ ውስተ አሕዛብ ቤተ ይሁዳ ወቤተ እስራኤል ከማሁ አድኅነክሙ ወትከውኑኒ ለበረከት። አጥብዑ ወአጽንዑ እደዊክሙ እስመ ከመዝ ይቤ እግዚአብሔር ዘኵሎ ይመልክ በከመ መሐልኩ አሕስሞ አሐስም ላዕሌክሙ በዘአምዕዑኒ አበዊክሙ ይቤ እግዚአብሔር ዘኵሎ ይመልክ ወኢነሣእኩ። ከማሁ መከርኩ ወሐለይኩ በእማንቱ መዋዕል ከመ እግበር ሠናየ ለኢየሩሳሌም ወለቤተ ይሁዳ። ተአመኑ እንከ ከመ ይከውን ዝንቱ ውእቱ ነገር ዘትገብሩ ወተናገሩ ጽድቀ ምስለ ኵሉ ሰብእ ወምስለ ቢጽክሙ ወኵነኔ ሰላም ኰንኑ በውስተ አናቅጺክሙ ኵልክሙ። ኢትጹሩ እከየ በልብክሙ ላዕለ ቢጽክሙ ወኢታፍቅሩ እንከ ምሒለ ምሒለ መሐላ በሐሰት እስመ ዘንተ ኵሎ ጸላእኩ አነ ይቤ እግዚአብሔር ዘኵሎ ይመልክ። ወኮነ ቃለ እግዚአብሔር ኀቤየ ወይቤለኒ ከመዝ ይቤ እግዚአብሔር ዘኵሎ ይመልክ ጾመ ረቡዕ ወጾመ ሐሙስ ወጾመ ሰቡዕ ወጾመ 10 ይኩን ለቤተ ይሁዳ ለፍሥሓ ወለሐሤት ወለበዓላት ሠናያት ወትትፌሥሑ ወአፍቅሩ እንከ ጽድቀ ወሰላመ። ናሁ ከመዝ ይቤ እግዚአብሔር ዘኵሎ ይመልክ ዓዲ ይመጽኡ ብዙኃን አሕዛብ እለ ይነብሩ ውስተ ብዙኃት አህጉር ወይትጋብኡ ውስተ አሐቲ ሀገር ወይብሉ ንዑ ንሑር ወንትጋነይ ለገጸ እግዚአብሔር ዘኵሎ ይመልክ ወንኅሥሥ ገጸ እግዚአብሔር ዘኵሎ ይመልክ። ወይብሎ አሐዱ ለካልኡ ተሐውርኑ አንተ? ወይብሎ እወ አሐውር። ወይቤሎ አነኒ አሐውር ምስሌከ። ወእምዝ ይመጽኡ ብዙኃን አሕዛብ ወብዙኅ ሕዝብ እንዘ የኀሥሡ ገጸ እግዚአብሔር ዘኵሎ ይመልክ በኢየሩሳሌም ወይትመሀለሉ ለገጸ እግዚአብሔር ዘኵሎ ይመልክ። ወከመዝ ይቤ እግዚአብሔር ዘኵሎ ይመልክ ይእተ አሚረ ይእኅዙ 10 ዕደው ዘእምኵሉ በሐውርተ አሕዛብ ጽንፈ ልብሱ ለብእሲ አይሁዳዊ ወይብልዎ ነሐውር ምስሌከ እስመ ሰማዕነ ከመ እግዚአብሔር ሀሎ ምስሌከ።